สวัสดีครับทุกคน วันนี้กลุ่มของผมเนี่ยจะมานำเสนอเนื้อหาเกี่ยวกับบทเรียนที่ 5 เรื่องการเลิกห้างหุ้นส่วน ซึ่งเป็นเนื้อหาที่สำคัญมากในวิชาการบัญชี ก่อนอื่นเลยผมขอแนะนำสมาชิกกลุ่มของเราให้ได้รับรู้ก่อนนะครับ ได้แก่ 1 นายสุภกร กำแพงล้อม 2 นายรัชตะ ศิลปชัย 3 นายภัคพงษ์ ภาศักดิ์ชัย 4 นายธีปกรณ์ ทรงอาจ และ 5 นายอิทธิพัฒน์ โชควัฒนาสิน และ 6 นายกิติทัศน์ รวิทัศน์ ในบทนี้เนี่ยเราจะได้เรียนรู้ก่อนว่าเมื่อห้างหุ้นส่วนต้องสิ้นสุดการดำเนินงาน จะมีขั้นตอนและวิธีการอย่างไรบ้าง ซึ่งเป็นความรู้ที่จำเป็นสำหรับการทำความเข้าใจกระบวนการสิ้นสุดธุรกิจอย่างถูกต้องตามกฎหมาย เริ่มต้นมาทำความเข้าใจกับคำจำกัดความที่สำคัญสองคำก่อนนะครับ คำแรกก็คือ การเลิกห้างหุ้นส่วน หมายถึงการสิ้นสุดการดำเนินกิจการของห้างหุ้นส่วน ซึ่งอาจเกิดจากสาเหตุต่างๆ เช่น ครบกำหนดเวลาที่ตกลงกันไว้ ผู้เป็นหุ้นส่วนยินยอมที่จะเลิกกัน หรือกิจการล้มละลาย และศาลมีคำสั่งให้เลิก ประมาณนี้ คำที่สองคือการชำระบัญชี คือกระบวนการจัดการทรัพย์สินหลังจากที่เลิกห้างหุ้นส่วนแล้ว โดยเราจะต้องนำทรัพย์สินที่มีอยู่มาชำระหนี้สินที่ค้างอยู่ และหลังจากชำระหนี้เสร็จแล้ว ส่วนที่เหลือจึงจะแบ่งคืนให้ผู้เป็นหุ้นส่วนแต่ละคนตามสิทธิที่พึงได้รับ กระบวนการทั้งสองนี้เป็นขั้นตอนที่ต้องดำเนินการอย่างระมัดระวังและถูกต้องตามกฎหมาย เพื่อให้มั่นใจว่าทุกฝ่ายที่เกี่ยวข้องได้รับความเป็นธรรม ต่อมาเรามาดูสาเหตุของการเลิกห้างหุ้นส่วนกันครับ ซึ่งแบ่งออกเป็นสามกรณีหลักๆ กรณีแรกเนี่ยคือการเลิกห้างหุ้นส่วนตามที่กฎหมายกำหนด มีอยู่หลายสถานการณ์เลย เช่น สัญญาได้กำหนดกรณีที่จะเป็นเหตุให้เลิกห้างไว้แล้วตั้งแต่แรก หรือสัญญาทำไว้เพียงช่วงเวลาที่กำหนดและครบกำหนดแล้ว หรือบรรลุวัตถุประสงค์ที่ตั้งไว้แล้ว นอกจากนี้หากผู้เป็นหุ้นส่วนรายใดขอยกเลิกการเป็นหุ้นส่วน ก็ต้องแจ้งล่วงหน้าไม่น้อยกว่า 6 เดือน หรือหากเป็นผู้เป็นหุ้นส่วนรายใดเสียชีวิต ล้มละลาย หรือว่าไร้ความสามารถ ก็ทำให้ห้างหุ้นส่วนเนี่ยต้องเลิกไปด้วย ในกรณีที่สอง การเลิกตามความประสงค์ของผู้เป็นหุ้นส่วน ตามประมวลกฎหมายแพ่งและพาณิชย์มาตรา 1056 กำหนดว่า ห้างหุ้นส่วนอาจเลิกห้างก่อนถึงระยะเวลาที่ได้กำหนดไว้ หากผู้เป็นหุ้นส่วนตกลงกันและได้รับความยินยอมจากหุ้นส่วนรายอื่น ก็คือต้องได้รับความยินยอมจากหุ้นส่วนทุกรายก่อนที่จะเลิกกัน ก่อนที่จะเลิกต้องตกลงกันก่อน ต่อมาในกรณีที่สาม คือกรณีการเลิกตามคำสั่งศาล เช่น เมื่อห้างหุ้นส่วนประสบปัญหาขาดทุนอย่างหนัก จนไม่มีโอกาสดำเนินกิจการต่อไปได้ ถูกฟ้องร้องจนไม่สามารถดำเนินกิจการได้ หรือผู้เป็นหุ้นส่วนรายใดไม่ได้ปฏิบัติตามข้อตกลงในสัญญานั้น ก็เป็นเหตุให้ห้างหุ้นส่วนเนี่ยต้องเลิกกันไป ต่อมานะครับ มาดูวิธีการเลิกห้างหุ้นส่วน ในการเลิกห้างหุ้นส่วน มีขั้นตอนสำคัญดังนี้ 1 จดทะเบียนเลิกห้างหุ้นส่วน ในการเลิกห้างหุ้นส่วน ผู้เป็นหุ้นส่วนต้องทำสัญญาเป็นลายลักษณ์อักษร เพื่อเป็นหลักฐานว่าผู้เป็นหุ้นส่วนในแต่ละรายเนี่ยได้ยินยอมให้กิจการเนี่ยไปแล้ว ต่อมา 2 คือชำระบัญชีห้างหุ้นส่วน ซึ่งเป็นกระบวนการที่ละเอียดและก็สำคัญมากนะครับ ในกระบวนการนี้ คือการชำระบัญชี สะสางบัญชีเมื่อเลิกประกอบกิจการโดยห้างหุ้นส่วน จะแต่งตั้งผู้มีหน้าที่ชำระบัญชีขึ้นมา ซึ่งผู้นี้เนี่ยจะมีหน้าที่จดทะเบียนและประกาศเลิกห้างหุ้นส่วน หรือชำระสะสางบัญชีให้แล้วเสร็จ และจัดทำงบชำระบัญชีด้วย ในการชำระบัญชีห้างหุ้นส่วน ຈະຕ້ອງນຳສິນຊັບທີ່ມີຢູ່ອອກຈຳໜ່າຍ ແລ້ວນຳເງິນສົດທີ່ໄດ້ມາຊຳລະຄືນໜີ້ສິນທັງໝົດກ່ອນ ຈຶ່ງຈະແບ່ງສ່ວນທີ່ເຫຼືອໃຫ້ກັບຜູ້ເປັນຫຸ້ນສ່ວນ. ຕໍ່ມາ 5.2 ການເລີກການຊຳລະບັນຊີຫ້າງຫຸ້ນສ່ວນ. ເມື່ອເລີກກິດຈະການຫ້າງຫຸ້ນສ່ວນເນີ້ຍ ຈະຕ້ອງປັບປຸງປິດບັນຊີເພື່ອຄຳນວນຫາກຳໄລຂາດທຶນງວດສຸດທ້າຍ, ເຊິ່ງໄລຍະເວລາຕົ້ນງວດຈົນເຖິງວັນທີ່ຫ້າງເລີກເປັນຫ້າງຫຸ້ນສ່ວນ ແລ້ວຄ່ອຍນຳກຳໄລຂາດທຶນນັ້ນນະ ແບ່ງໃຫ້ກັບຜູ້ເປັນຫຸ້ນສ່ວນແຕ່ລະລາຍຕາມອັດຕາສ່ວນແບ່ງກຳໄລຂາດທຶນທີ່ຕົກລົງກັນໄວ້ໃນສັນຍາ ແລ້ວກໍດຳເນີນການຊຳລະບັນຊີຕາມຂັ້ນຕອນ. ມີ ໜຶ່ງ ນຳຊັບສິນທີ່ໄມ່ໃຊ່ເງິນສົດຂອງຫ້າງຫຸ້ນສ່ວນໄປຈຳໜ່າຍ ແລ້ວນຳຜົນກຳໄລຂາດທຶນທີ່ເກີດຈາກການຈຳໜ່າຍສິນຊັບມາແບ່ງໃຫ້ຜູ້ເປັນຫຸ້ນສ່ວນຕາມອັດຕາກຳໄລຂາດທຶນທີ່ແບ່ງກັນໄວ້ໃນສັນຍາ. ສອງ ຈ່າຍເງິນໃຫ້ກັບບຸກຄົນຕ່າງໆ ດັ່ງນີ້. 2.1 ຈ່າຍຊຳລະຄືນໜີ້ສິນຄົງຄ້າງແກ່ເຈົ້າໜີ້ບຸກຄົນພາຍນອກ, ລວມເຖິງຄ່າໃຊ້ຈ່າຍໃນການຊຳລະບັນຊີ. ສອງ ຈ່າຍຊຳລະຄືນເງິນກູ້ຂອງຜູ້ເປັນຫຸ້ນສ່ວນ, ລວມເຖິງຄ່າໃຊ້ຈ່າຍຜູ້ເປັນຫຸ້ນສ່ວນທົດລອງຈ່າຍໄປກ່ອນໃນການດຳເນີນກິດຈະການຫ້າງຫຸ້ນສ່ວນ. ສາມ ຈ່າຍຊຳລະຄືນທຶນໃຫ້ແກ່ຜູ້ເປັນຫຸ້ນສ່ວນຕາມຍອດຄົງເຫຼືອໃນບັນຊີທຶນຂອງຜູ້ເປັນຫຸ້ນສ່ວນແຕ່ລະຄົນ. ການຊຳລະບັນຊີ ແລະ ການຈ່າຍຊຳລະຄືນທຶນທຳໄດ້ສອງວິທີ ກໍຄື ໜຶ່ງ ການຊຳລະໂດຍຄືນທຶນໃນຄັ້ງດຽວກັບຄືນທຶນເປັນງວດໆ. ໃນການຊຳລະໂດຍຄືນທຶນໃນຄັ້ງດຽວເນີ້ຍ ຄືການຊຳລະບັນຊີໂດຍຄືນທຶນໃນຄັ້ງດຽວ ຫຼັງຈາກທີ່ຫ້າງຫຸ້ນສ່ວນໄດ້ນຳສິນຊັບອອກຈຳໜ່າຍ ແລະ ແບ່ງກຳໄລ ຫຼື ຂາດທຶນທີ່ເກີດຂຶ້ນຕາມອັດຕາສ່ວນແບ່ງກຳໄລທີ່ຕົກລົງກັນໄວ້ແລ້ວໃນສັນຍາ. ການຈ່າຍຄືນທຶນໃນຄັ້ງດຽວນີ້ແບ່ງເປັນສອງກໍລະນີຫຼັກ ຄື ການຈ່າຍຄືນທຶນໃນຄາວດຽວໂດຍມີຜົນກຳໄລຈາກການຈຳໜ່າຍສິນຊັບ ກັບການຈ່າຍຄືນທຶນໃນຄາວດຽວໂດຍມີຜົນຂາດທຶນຈາກການຈຳໜ່າຍສິນຊັບ. ໃນກໍລະນີແລກເນີ້ຍ, ຫ້າງຫຸ້ນສ່ວນຈະຈຳໜ່າຍສິນຊັບ ແລະ ຈ່າຍຊຳລະຄືນໜີ້ເຈົ້າໜີ້ບຸກຄົນພາຍນອກ, ພົບວ່າມີກຳໄລ, ຫ້າງຫຸ້ນສ່ວນຈະນຳຊັບຄົງເຫຼືອມາຈ່າຍຄືນທຶນໃຫ້ກັບຜູ້ເປັນຫຸ້ນສ່ວນຕາມຍອດທັງໝົດເລີຍ. ສ່ວນກໍລະນີທີສອງ ໃນກໍລະນີທີ່ຫ້າງຫຸ້ນສ່ວນນຳສິນຊັບໄປຈຳໜ່າຍແລ້ວເກີດຜົນຂາດທຶນ, ກົດໝາຍກໍໄດ້ກຳນົດໄວ້ວ່າ ໃຫ້ຜູ້ເປັນຫຸ້ນສ່ວນເນີ້ຍຮ່ວມກັນຮັບຜິດຊອບໃນຜົນຂາດທຶນທີ່ເກີດຂຶ້ນໂດຍສະເລ່ຍກັນ. ການຈ່າຍຄືນທຶນໃນຄາວດຽວໂດຍນຳສິນຊັບອອກມາຈຳໜ່າຍແລ້ວຂາດທຶນແບ່ງໄດ້ເປັນຫົກກໍລະນີ. ຄືກໍລະນີທີໜຶ່ງ ທຶນຂອງຜູ້ເປັນຫຸ້ນສ່ວນທຸກຄົນພຽງພໍຕໍ່ການສະເລ່ຍຜົນຂາດທຶນຈາກການຈຳໜ່າຍສິນຊັບ. ນີ້ເປັນກໍລະນີທີ່ງ່າຍທີ່ສຸດ ເພາະວ່າເມື່ອຫ້າງຫຸ້ນສ່ວນນຳສິນຊັບໄປຈຳໜ່າຍແລ້ວເກີດຜົນຂາດທຶນ, ເຮົາກໍແຄ່ສະເລ່ຍຜົນຂາດທຶນດັ່ງກ່າວໃຫ້ແກ່ຜູ້ເປັນຫຸ້ນສ່ວນແຕ່ລະລາຍກ່ອນ ແລ້ວຈຶ່ງຄືນທຶນພາຍຫຼັງ. ເນື່ອງຈາກທຶນຂອງທຸກຄົນພຽງພໍຮັບຜົນຂາດທຶນ ຈຶ່ງໄມ່ເປັນບັນຫາອະໄລ. ຕໍ່ມາກໍລະນີທີສອງ ທຶນຂອງຜູ້ເປັນຫຸ້ນສ່ວນບາງຄົນໄມ່ພຽງພໍຕໍ່ການຮັບສ່ວນແບ່ງຂາດທຶນຈາກການຈຳໜ່າຍສິນຊັບ, ແຕ່ຜູ້ເປັນຫຸ້ນສ່ວນມີເງິນກູ້ພຽງພໍທີ່ຈະຊົດເຊີຍຜົນຂາດທຶນ. ໃນກໍລະນີນີ້ເນີ້ຍ, ຫາກຜູ້ເປັນຫຸ້ນສ່ວນລາຍໃດມີຍອດບັນຊີທຶນໄມ່ພຽງພໍທີ່ຈະຮັບຜົນຂາດທຶນໃນຈຳນວນທີ່ເກີນທຶນ, ຖ້າຜູ້ເປັນຫຸ້ນສ່ວນລາຍນັ້ນມີບັນຊີເງິນກູ້ຢືມຢູ່, ໃຫ້ຜູ້ເປັນຫຸ້ນສ່ວນລາຍນັ້ນເນີ້ຍ ໂອນບັນຊີເງິນກູ້ຢືມມາຊົດເຊີຍຍອດຂາດທຶນເກີນທຶນຂອງຕົນເອງໄດ້, ທຳໃຫ້ສາມາດແກ້ໄຂບັນຫາໄດ້ໂດຍໄມ່ຕ້ອງຫາເງິນສົດເພີ່ມເຕີມ. ຕໍ່ມາໃນກໍລະນີທີສາມ ທຶນຂອງຜູ້ເປັນຫຸ້ນສ່ວນບາງຄົນ ໄມ່ພຽງພໍຕໍ່ການຮັບສ່ວນແບ່ງຂາດທຶນຈາກການຈຳໜ່າຍສິນຊັບ ແລະ ຜູ້ເປັນຫຸ້ນສ່ວນມີເງິນກູ້ໄມ່ພຽງພໍທີ່ຈະຊົດເຊີຍ ແຕ່ສາມາດຊຳລະເງິນຄືນຫ້າງຫຸ້ນສ່ວນໄດ້. ໃນກໍລະນີນີ້, ຫາກຜູ້ເປັນຫຸ້ນສ່ວນລາຍໃດມີຍອດບັນຊີທຶນໄມ່ພຽງພໍທີ່ຈະຮັບຜົນຂາດທຶນ ແລະ ໄມ່ມີຍອດເງິນກູ້ຢືມພຽງພໍທີ່ຈະຊົດເຊີຍໃຫ້, ຜູ້ເປັນຫຸ້ນສ່ວນລາຍນັ້ນເນີ້ຍ ສາມາດນຳເງິນສົດມາຊົດເຊີຍໃຫ້ກັບຫ້າງຫຸ້ນສ່ວນໄດ້ເລີຍ. ນີ້ເປັນທາງເລືອກທີ່ດີທີ່ສຸດ ເພາະວ່າສະແດງໃຫ້ເຫັນເຖິງຄວາມຮັບຜິດຊອບຂອງຜູ້ເປັນຫຸ້ນສ່ວນລາຍນັ້ນນັ້ນເອງ. ແຕ່ຫາກຜູ້ເປັນຫຸ້ນສ່ວນທີ່ມີຈຳນວນຂາດທຶນເກີນທຶນ, ມີເງິນກູ້ໄມ່ພໍຊົດເຊີຍ ແລະ ໄມ່ສາມາດນຳເງິນສົດມາຊົດໃຊ້ໃຫ້ກັບຫ້າງຫຸ້ນສ່ວນໄດ້, ກໍຕ້ອງນຳຈຳນວນຜົນຂາດທຶນທີ່ເກີນທຶນຂອງຜູ້ເປັນຫຸ້ນສ່ວນດັ່ງກ່າວເນີ້ຍ ໄປສະເລ່ຍໃຫ້ກັບຜູ້ເປັນຫຸ້ນສ່ວນລາຍອື່ນໆ ຕາມອັດຕາທີ່ແບ່ງກັນ. ຕໍ່ມາໃນກໍລະນີທີສີ່ ຫ້າງຫຸ້ນສ່ວນມີເງິນສົດໄມ່ພຽງພໍຕໍ່ການຊຳລະໜີ້, ແຕ່ຜູ້ເປັນຫຸ້ນສ່ວນສາມາດຈ່າຍຊຳລະໜີ້ແທນຫ້າງຫຸ້ນສ່ວນໄດ້. ອັນນີ້ເປັນສະຖານະການທີ່ຫ້າງຫຸ້ນສ່ວນມີເງິນສົດໄມ່ພຽງພໍຕໍ່ການຊຳລະໜີ້ໃຫ້ແກ່ບຸກຄົນພາຍນອກ, ແຕ່ມີຜູ້ເປັນຫຸ້ນສ່ວນບາງລາຍເນີ້ຍ ທີ່ສາມາດນຳເງິນສົດມາຈ່າຍຊຳລະໜີ້ແທນຫ້າງຫຸ້ນສ່ວນໄດ້. ຜູ້ເປັນຫຸ້ນສ່ວນທີ່ນຳເງິນສົດມາຈ່າຍຊຳລະໜີ້ແທນ ຈະຮັບຮູ້ສ່ວນທຶນເພີ່ມຂຶ້ນ ແລະ ເມື່ອຫ້າງຫຸ້ນສ່ວນຈ່າຍຄືນທຶນທັງໝົດ ຕ້ອງລວມຈຳນວນເງິນສົດທີ່ຜູ້ເປັນຫຸ້ນສ່ວນນຳມາຈ່າຍແທນດ້ວຍ. ຕໍ່ມາໃນກໍລະນີທີຫ້າ ຫ້າງຫຸ້ນສ່ວນ ແລະ ຜູ້ເປັນຫຸ້ນສ່ວນມີເງິນສົດໄມ່ພຽງພໍຕໍ່ການຊຳລະໜີ້, ຕ້ອງບັງຄັບໃຊ້ກົດໝາຍແພ່ງ ແລະ ພານິດ. ໃນກໍລະນີນີ້ເນີ້ຍ ຫ້າງຫຸ້ນສ່ວນມີເງິນສົດໄມ່ພຽງພໍຕໍ່ການຊຳລະໜີ້ໃຫ້ແກ່ຄົນພາຍນອກ ແລ້ວກໍຜູ້ຖືຫຸ້ນສ່ວນເອງກໍໄມ່ສາມາດນຳເງິນມາຊຳລະແທນໄດ້. ຜູ້ເປັນຫຸ້ນສ່ວນກໍຕ້ອງຮ່ວມກັນຮັບຜິດຊອບໃນໜີ້ສິນຂອງຫ້າງຫຸ້ນສ່ວນທີ່ຮ່ວມກັນດຳເນີນການມາ. ໂດຍເຈົ້າໜີ້ຂອງຫ້າງຫຸ້ນສ່ວນມີສິດຮຽກຮ້ອງໃຫ້ຜູ້ເປັນຫຸ້ນສ່ວນຊຳລະໜີ້ຈາກຊັບສິນສ່ວນຕົວໄດ້. ນີ້ສະແດງໃຫ້ເຫັນເຖິງຄວາມຮັບຜິດຊອບແບບໄມ່ຈຳກັດຂອງຜູ້ເປັນຫຸ້ນສ່ວນໃນຫ້າງຫຸ້ນສ່ວນສາມັນ. ຕໍ່ມາໃນກໍລະນີທີຫົກ ຫ້າງຫຸ້ນສ່ວນ ແລະ ຜູ້ເປັນຫຸ້ນສ່ວນມີເງິນສົດໄມ່ພຽງພໍຕໍ່ການຊຳລະໜີ້, ຕ້ອງບັງຄັບໃຊ້ກົດໝາຍລົ້ມລະລາຍ. ໃນກໍລະນີນີ້ເນີ້ຍ ເປັນກໍລະນີທີ່ຮ້າຍແຮງທີ່ສຸດ. ສົມມຸດວ່າຜູ້ເປັນຫຸ້ນສ່ວນລາຍໃດຖືກດຳເນີນການຟ້ອງໃຫ້ເປັນບຸກຄົນລົ້ມລະລາຍຕາມກົດໝາຍລົ້ມລະລາຍ, ເນື່ອງຈາກໄມ່ສາມາດຊຳລະຄືນໜີ້ສິນໄດ້. ທັງໜີ້ສິນສ່ວນຕົວ ແລະ ໜີ້ສິນຂອງຫ້າງຫຸ້ນສ່ວນ. ໃນກໍລະນີນີ້ເນີ້ຍ ເນື່ອງຈາກຜູ້ເປັນຫຸ້ນສ່ວນ ເປັນຫຸ້ນສ່ວນປະເພດໄມ່ຈຳກັດຄວາມຮັບຜິດຊອບ, ຈຶ່ງຕ້ອງຮັບຜິດຊອບຕໍ່ໜີ້ສິນທັງໝົດ. ຕໍ່ມາ 5.2.2 ການຊຳລະບັນຊີໂດຍຄືນທຶນເປັນງວດໆ. ໃນກໍລະນີທີ່ຈຳໜ່າຍສິນຊັບຕ້ອງໃຊ້ໄລຍະເວລາທີ່ນານ, ຫ້າງຫຸ້ນສ່ວນອາດຈະຊຳລະຄືນທຶນໃຫ້ແກ່ຜູ້ເປັນຫຸ້ນສ່ວນເປັນຄາວໆ ທຸກຄັ້ງທີ່ຂາຍສິນຊັບໄດ້. ກໍແບ່ງເປັນການຈ່າຍຄືນທຶນຄ່າວໆ ທຸກຄັ້ງທີ່ຂາຍສິນຊັບໄດ້. ໃນກໍລະນີນີ້ ຫ້າງຫຸ້ນສ່ວນຈະຄຳນວນສ່ວນແບ່ງກຳໄລຂາດທຶນ ແລະ ກໍຈ່າຍຄືນທຶນໃຫ້ກັບຜູ້ເປັນຫຸ້ນສ່ວນຄາວໆ ທຸກຄັ້ງທີ່ຂາຍສິນຊັບໄດ້. ການຈ່າຍຄືນທຶນບາງສ່ວນອອກໄປກ່ອນ. ຫ້າງຫຸ້ນສ່ວນຕ້ອງພິຈາລະນາການຈ່າຍຄືນທຶນໃຫ້ດີກ່ອນ, ໂດຍຄຳນວນການຈ່າຍຄືນທຶນທຸກຄັ້ງ. ຫ້າງຫຸ້ນສ່ວນຈະຄິດເຜື່ອໄວ້ສຳລັບການຂາດທຶນທີ່ອາດເກີດຂຶ້ນຈາກການຂາຍສິນຊັບທີ່ເຫຼືອຢູ່ ແລະ ຂາດທຶນທີ່ອາດເກີດຈາກການໄມ່ຊຳລະເງິນເດບິດໃນບັນຊີທຶນຂອງຜູ້ເປັນຫຸ້ນສ່ວນ, ໂດຍຄຳນວນພາຍໃຕ້ສອງຫຼັກການຄື ການຄືນທຶນແຕ່ລະຄັ້ງ ໃຫ້ສົມມຸດວ່າສິນຊັບທີ່ເຫຼືອທັງໝົດໄມ່ສາມາດຂາຍໄດ້ ແລະ ເກີດຜົນຂາດທຶນທັງຈຳນວນ, ແລ້ວໃຫ້ຜົນຂາດທຶນນັ້ນແບ່ງໃຫ້ກັບຜູ້ເປັນຫຸ້ນສ່ວນ ແລະ ແລ້ວກໍແບ່ງກັນຕາມອັດຕາສ່ວນທີ່ໄດ້ສັນຍາກັນໄວ້. ກັບກໍລະນີທີ່ຜູ້ເປັນຫຸ້ນສ່ວນລາຍໃດທີ່ມີຜົນຂາດທຶນເກີນທຶນ ໃນກໍລະນີຍອດເດບິດໃນບັນຊີທຶນນະ ໃຫ້ສົມມຸດວ່າຜູ້ເປັນຫຸ້ນສ່ວນລາຍນັ້ນເນີ້ຍ ໄມ່ສາມາດນຳເງິນມາຊົດໃຊ້ຜົນຂາດທຶນໄດ້ ແລ້ວກໍໂອນສ່ວນຂາດທຶນ ໃຫ້ທີ່ເກີດທຶນດັ່ງກ່າວທັງໝົດເນີ້ຍ ໃຫ້ກັບຜູ້ເປັນຫຸ້ນສ່ວນລາຍອື່ນຕາມອັດຕາສ່ວນແບ່ງກຳໄລຂາດທຶນ. ແລະ ການຈ່າຍທຶນເປັນຄາວໆ ຕາມແຜນຜັງສະແດງລຳດັບການຈ່າຍຄືນທຶນ. ຫ້າງຫຸ້ນສ່ວນອາດຈະທຳແຜນຜັງລຳດັບການຈ່າຍຄືນທຶນໄວ້ລ່ວງໜ້າ ເພື່ອໃຫ້ລວດເລັວໃນການຊຳລະບັນຊີ. ໃນການທຳແຜນຜັງສະແດງການຈ່າຍຄືນທຶນນະ ຫ້າງຫຸ້ນສ່ວນຈະພິຈາລະນາເຖິງສິດທິສ່ວນໄດ້ເສຍຂອງຜູ້ເປັນຫຸ້ນສ່ວນແຕ່ລະລາຍ, ຊຶ່ງຈະທຳໃຫ້ຜູ້ເປັນຫຸ້ນສ່ວນທີ່ມີຄວາມສາມາດໃນການຮັບຮູ້ຜົນຂາດທຶນທີ່ອາດເກີດຂຶ້ນໃນອະນາຄົດໄດ້ ມາກກວ່າຈະໄດ້ຮັບການຄືນທຶນກ່ອນ. ແລະ ເມື່ອເງິນທຶນຂອງຜູ້ເປັນຫຸ້ນສ່ວນທຸກຄົນຢູ່ໃນອັດຕາສ່ວນດຽວກັນກັບອັດຕາສ່ວນແບ່ງກຳໄລຂາດທຶນແລ້ວເນີ້ຍ ການຈ່າຍຄືນທຶນກໍຈະເປັນໄປຕາມນັ້ນເລີຍ. ອັນນີ້ເປັນຕົວຢ່າງຂອງບົດ 5 ເລື່ອງການເລີກຫ້າງຫຸ້ນສ່ວນນະຄັບ ຄືໂຈດຂໍ້ 5.3 ຂໍ້ 5-3 ຂອງຫ້າງຫຸ້ນສ່ວນຈຳກັດທະວີສິນ ທີ່ມີຫ້າງຫຸ້ນສ່ວນສາມຄົນ ແບ່ງກຳໄລຂາດທຶນເປັນ 2 ຕໍ່ 2 ຕໍ່ 1. ໂຈດຂໍ້ນີ້ສະແດງໃຫ້ເຫັນເຖິງຂັ້ນຕອນການຊຳລະບັນຊີຕັ້ງແຕ່ຂາຍສິນຊັບ, ຈ່າຍໜີ້ ແລະ ການແກ້ບັນຫາເມື່ອຫຸ້ນສ່ວນຄົນໜຶ່ງມີຖານະການເງິນໄມ່ຄ່ອຍດີ ຈົນຫຸ້ນສ່ວນຫຼັກຕ້ອງຮັບຜິດຊອບແທນນະຄັບ. ຖັດມາໜ້ານີ້ຄືໜ້າທີ່ບັນທຶກລາຍການໃນສະໝຸດລາຍວັນທົ່ວໄປຕາມໂຈດ, ໄລ່ລຽງລຳດັບເຫດການຕັ້ງແຕ່ຂາຍສິນຊັບແລ້ວຂາດທຶນ, ການແບ່ງຜົນຂາດທຶນເຂົ້າທຶນຂອງຫຸ້ນສ່ວນທຸກຄົນ, ການຈ່າຍຊຳລະໜີ້ສິນ ແລະ ສຸດທ້າຍຄືການເຄຍບັນຊີທຶນລະຫວ່າງຫຸ້ນສ່ວນເພື່ອປິດບັນຊີໃຫ້ຮຽບຮ້ອຍນະຄັບ. ແລະ ໜ້າສຸດທ້າຍຄືງົບຊຳລະບັນຊີ. ຕາລາງນີ້ຈະສະຫຼຸບພາບລວມທັງໝົດໄວ້ ຕັ້ງແຕ່ການຂາຍສິນຊັບ, ຈ່າຍຊຳລະໜີ້, ຈ່າຍຄືນເງິນກູ້. ຈະສັງເກດເຫັນວ່ານາຍເຜືອກຕ້ອງນຳເງິນສົດມາຊົດເຊີຍສ່ວນທີ່ຂາດທຶນ ເພື່ອໃຫ້ຫ້າງຫຸ້ນສ່ວນເນີ້ຍມີເງິນພຽງພໍຈ່າຍຄືນທຶນໃຫ້ກັບນາຍຂາວ ແລະ ປິດບັນຊີທຸກຍອດໃຫ້ເປັນສູນ ຖືວ່າເສັດສິ້ນຂັ້ນຕອນການເລີກຫ້າງຫຸ້ນສ່ວນນັ້ນເອງນະຄັບ. ຕໍ່ໄປນີ້ກຸ່ມຂອງເຮົາກໍຂໍຈົບການນຳສະເໜີພຽງເທົ່ານີ້ນະຄັບ. ຫວັງວ່າຕົວຢ່າງໂຈດເມື່ອກີ້ເນີ້ຍຈະຊ່ວຍໃຫ້ເພື່ອນໆເນີ້ຍເຂົ້າໃຈເຖິງເລື່ອງການຊຳລະບັນຊີມາກຂຶ້ນ. ຂອບຄຸນອາຈານ ແລະ ເພື່ອນໆທີ່ຮັບຊົມຮັບຟັງນະຄັບ. ຂອບຄຸນຄັບ.